ສະຫວັດດີເຈົ້າ, ວັນນີ້ຈະມາແບ່ງປັນວິທີທຳນ້ຳພິກຂ່ານະເຈົ້າ. ຂ່ານີ້ເຮົາກໍຈະເອົາຂ່າທີ່ອອກຄ່ອນໄປແກ່ສັກໜ້ອຍ ເອົາມາຕຳ ແລ້ວກໍໃສ່ເກືອ ໃສ່ຜົງຊູລົດ. ຫຼັງຈາກນັ້ນເຮົາກໍຕຳເຈົ້າ, ຕຳໃຫ້ເປັນເນື້ອດຽວກັນເນາະເຈົ້າເນາະ. ແລ້ວກໍເອົາພິກປົ່ນນະເຈົ້າ, ພິກປົ່ນທີ່ເຮົາຂົ້ວເອງເນີ້ຍ ຫອມໆເນີ້ຍ ເອົາມາປັ່ນ ແລ້ວກໍເອົາມາຕຳລວມກັບຂ່າເຈົ້າ. ນີ້ ຕຳໃຫ້ເປັນເນື້ອດຽວກັນເສັດລຽບຮ້ອຍ. ຈາກນັ້ນເຮົາກໍຈະຕັ້ງກະທະເຈົ້າ. ນີ້ ກະທະນີ້ກໍຈະມີນ້ຳມັນກະທຽມຈຽວ ຫອມຈຽວນະເຈົ້າເນາະ. ນີ້ເຮົາກໍທຳການເອົານ້ຳພິກຂ່ານີ້ເຈົ້າ ລົງມາຜັດ ຜັດໃຫ້ມັນຫອມໆ ຜັດ. ຊ່ວງນີ້ເຮົາກໍຈະປຸງລົດຊາດໄປດ້ວຍເລີຍກໍໄດ້ເຈົ້າ, ມັນຂາດອີ່ຫຍັງເນາະ. ຫຼັງຈາກນັ້ນເຮົາກໍມາໃສ່ຫອມຈຽວ ກະທຽມຈຽວທີ່ເຮົາຕຽມໄວ້ນະເຈົ້າເນາະ. ນີ້ ຄຸກເຄົ້າຜັດໄປແຫມສັກກຳໃຫ້ມັນແຫ້ງໆສັກໜ້ອຍນະເຈົ້າເນາະ. ນີ້ ມັນຈະມີຄວາມຫອມຂອງກະທຽມຈຽວ ຫອມຈຽວນະເຈົ້ານີ້ເນາະ, ສູດນີ້ເນາະ. ນີ້ ຜັດ ພໍເຂົ້າເປັນເນື້ອດຽວກັນນີ້ເສັດແລ້ວເຈົ້ານີ້. ອັນນີ້ກໍຄືເສັດແລ້ວເຈົ້ານີ້, ໜ້າຕາຂອງນ້ຳພິກຂ່ານະເຈົ້າເນີ. ລອງເອົາໄປທຳດູກັນເນີເຈົ້າເນາະ, ສູດນີ້ສຸດຍອດເລີຍເຈົ້າ, ລຳແຕ້ໆເຈົ້າ.